ཡ་ཇུ་ལེ། ཏེ་ནེ་ཚང་མ་ལ་སྔ་དྲོ་བདེ་ལེགས་ཉམ་པོ་ཇུ་ཞུ། ཤོད་པ་ཏེ་ནེ་ང་དང་མདང་ཞུ་ཁན་ཙོགས་ལ་ཏེ་ནེ་ང་དང་དགེ་བསྙེན་ནི་སྡོམ་པ་དང་འབྲེལ་བའི་ཐོག་ནེ་ཞུ་ཞུ། ཏེ་ནེ་ང་དང་ད་དགོས་པ་རྒྱུ་མཚན་ཚང་མ་མདང་མང་པོ་ཞིག་ཞུས་ཚར་ར་ལ་ཡང་བསྐྱར་ལྡབ་མི་ཆོ། ཏེ་ནེ་ཀ་བོ་ང་དང་དགེ་བསྙེན་སྡོམ་པ་ནན་ནན་བསམ་ཁན་ཡོད་པ་དང་ཡང་སྔན་མ་ནན་ཚར་ཏེ་ད་ག་ཟུག་ཅིག་ཉན་ནན་ཏན་ཏན་ཧ་མ་གོ་ཁན་གཙོ་བོ་ཉེ་ཞ་བོ་ནེ་ནང་རྟགས་མཛད་ཟེར་ཏེ་ཞུ་ཅེས་ཨིན་ཧ་ལ། ཏེ་ན་ཙོགས་ལ་ཏེ་ནེ་མདང་ཨ་ཞང་ལེ་ཁོང་མོལ་ཁན་ཙོགས་ལ་ཏེ་ནེ་ང་དང་དགེ་བསྙེན་ནི་སྡོམ་པ་ཏེ་ནེ་དཔེར་ན་དཔེ་བླངས་ན་ཏེ་ནེ་ཁོང་མ་ནེ་སྐྱེམས་མ་ནེ་འདོན་ན་མེད། སྐྱེམས་མི་འདོན་ཅེས་སི་རྒྱུ་མཚན་པོ་ཏེ་ནེ་ཁོང་ཅི་ཟེར་ན་ཏེ་ནེ་སྐྱེམས་འདོན་ན་མགོ་མ་ཧྲན་ཏེ་ཟུར་མོ་ཡོད་རག། ཏེ་ཕི་སྐྱེམས་མ་འདོན་ན་ཨིན་མོལ་ལ་རག་ཧ་ལ། གལ་ཏེ་ཏེ་ནེ་དགེ་བསྙེན་ནི་སྡོམ་པ་ཞིག་ནན་བཏང་ན་ད་ང་མགོ་ཟུར་མོ་རག་ཆང་ནི་འཐུང་བ་མེད་ད་ལ་བསམ་སྟེ་དགེ་བསྙེན་སྡོམ་པ་ནན་ན་འགྲིག་ག་ནོག། ཏེ་བོ་མི་འགྲིག་རག་ཅི་ཟེར་ན་ཁོ་ཟུར་མོ་ཡོང་བའི་རྒྱུ་མཚན་གྱིས་ཁོ་ང་ཨ་ཟུག་གོ་ཆང་མ་འཐུང་ན་མ་ནེ་ཨ་ཟུག་མ་ནོག་པ་མོལ་ལ་རག་ཧ་ལ། ཏེ་ན་ཙོགས་ས་ང་དང་མི་མ་ནེ་སད་ད་མ་ནོག། དགེ་བསྙེན་སྡོམ་པ་ནན་ན་ངས་མདང་ཏེ་བོ་ཞུས་པིན། མི་ནེ་སད་ད་མ་ནོག། རྐུན་མ་ཆེན་མོ་ནེ་རྐུ་མ་ནོག། ཏེ་ནེ་ང་དང་ཏེ་ཙོགས་ཅོ་མ་ནོག། ཏེ་ནེ་དགེ་བསྙེན་སྡོམ་པ་ཞིག་ནན་ན་ཁོ་ངོ་ཁོ་སྡོམ་པ་ཞིག་ཡང་སྲུང་ཁས་ལེན་ཞིག་ཡང་ཅོས་ཏེ་ནེ་ཁོ་རྒྱལ་ལ་ནོག། ཏེ་བོ་ང་དང་ཁག་ཅན་ནོག་ཞུས་པིན་ན་ལ། ཏེ་བོ་ཏེ་ནེ་ཁོང་ཏེ་ང་དང་ཅི་ཟེར་ཅེ་ན་དག་ས་ང་དང་མཇལ་ལ་ཁྱེར་ཅེས་ས་འཇིགས་ཏེ་ཏེ་ནེ་དགེ་བསྙེན་ཟུག་སྲོག་མི་བཅད། ཏེ་ནེ་ད་དགེ་བསྙེན་སྡོམ་པའི་ནན་བཏང་ན་ཁོ་ཏེ་སང་འགྲིག་རག་ག་ལ་བསམ་ན་མི་འགྲིག་ཙོགས་ཤིག་ར་ག་ཟུག་ཞིག་ཨིན་མོལ་ལ་རག་ལ། བདེན་པའི་ཏེ་ང་དང་དྲི་བ་ཡོང་ཅེས་ས་ནོག། བདེན་པའི་དྲི་བ་ཨ་ཟུག་གོ་སྤེ་ར་ནོག་ག་ལ་དྲི་བའི་སྐྱོད་པ་ཏེ་བོ་ཞུ་ཅེས་ཨིན། ཏེ་ནེ་ང་དང་ཏེ་ང་དང་མདང་ཞུ་བ་ཙོགས་ས་ངས་དགེ་བསྙེན་ནི་སྡོམ་པ་ནན་ན་མཛད་མཛད་ནེ་བསམ་པ་གསུམ་དགོས་ས་ནོག། ལེན་པར་འདོད་པ། ཐོབ་པར་བྱེད་པ། མྱ་ངན་ལས་འདས་པའི་བསམ་པ་བརྟན་པོ་ཟེར་ཏེ་ཏེ་གསུམ་ཡོད་ན་ཏེ་ནེ་ང་དང་སྡོམ་པ་རྣམ་པར་དག་པ་ཞིག་དགེ་བསྙེན་སྡོམ་པ་རྒྱལ་ལ་ཞིག་ང་དང་ཐོབ་པ་ནོག་ཟེར་ཏེ་ཏེ་བོ་ཞུ་ཅེས་ཨིན་ཉེ་ཚང་མ་ལ། སྐྱོད་ད། སྐྱོད་པ་སང་ན་ཏེ་ན་ང་དང་དགེ་བསྙེན་ནི་སྡོམ་པ་སྣ་གཅིག་ནན་ན་འགྲིག་ག་ནོག། སྣ་གཉིས་སྣ་གསུམ་ཏེ་ནེ་ཚང་མ་ནན་ན་འགྲིག་ག་ནོག། ཏེ་ནེ་ཚངས་སྤྱོད་དགེ་བསྙེན་ནན་ན་འགྲིག་ག་ནོག། སྣ་མིན་སྣ་ཚོགས་སུ་ནན་ཅེས་སུ་ཀྱག། མདང་ཞུ་ཁན་ཙོགས་ཀ་ནེ་མེད་དེ་ཡོངས་རྫོགས་དགེ་བསྙེན་ནན་མ་ནན་ན་འགྲིག་སྟེ་ནོག་ཟེར་ཅེས་ཨིན་ན་ལ། རང་མ་ཉན་ན་ཁོ་ཉན་ཁན་བོ་ནན་ན་མཛད་ཟེར་ཏེ་ཏེ་བོ་མ་ཁག་ཅན་ནོག་ག་ལ། བདེན་པའི་རང་མདང་ཞུ་ཁན་མདང་ཞུས་པིན་ཏེ་སྐོར་ལ་ཡང་བསྐྱར་ལྡབ་མི་ཆོ། ཏེ་ནེ་ང་དང་འོ་ད་སྣ་གཅིག་ནན་ན་སྣ་གཉིས་ནན་ན་སྣ་གསུམ་ནན་ཟེར་ན་ཁོ་བསམ་པ་རྣམ་པར་དག་པ་རྒྱལ་ལ་ཞིག་ཡོད་ན་ཁོ་བདེན་པ་ཐོབ་པ་ནོག་ཞུ་ཅེས་ཨིན་ན་ལ། ཏེ་སྔོན་ལ་ཏེ་ནེ་མདང་མགོ་ཟུར་མོ་ཡོད་རག། ཏེ་ཕི་ཆང་མ་འཐུང་སྤེན། ཏེ་ངས་དགེ་བསྙེན་སྡོམ་པ་ནན་ན་ཏེ་ནེ་མི་འགྲིག་རག་ཐུག་ག་མ་བསམ་མ་ལ། ང་དཔེར་ན་ངས་ཏེ་ཞུ་ཡོང་ཏེ་ནེ་སྟོན་པ་ཞལ་བཞུགས་པའི་སྐབས་པ་ཏེ་ནེ་ཀུན་དགའ་བོ་ཏེ་ནེ་སངས་རྒྱས་སི་ཏེ་ནེ་ཞབས་ཕྱི་ཀུན་དགའ་བོ་ཡོད་ཀྱག་པ། ཀུན་དགའ་བོའི་ཏེ་ནེ་ཚ་བོ་ཏེ་ནེ་ཕྲུ་གུ་གཉིས་ཡོད་ཀྱག། ཁོ་གཉིས་ཀ་ཏེ་ནེ་མ་ནེ་ཨི་ཟུག་ང་དང་སློང་ངེ་འགྲུལ་ལ་ཀྱག། ཡང་ན་ང་དང་གཙང་ཁན་ཙོགས་གྱུར་ཏེ་གཙང་ངེ་འགྲུལ་ལ་ཀྱག། ཏེ་ནེ་ཏེ་གཉིས་ཀ་ཏེ་ནེ་ཁར་ཇི་རྒྱལ་ལ་མ་ཐུབ་པ་ས་ན་ཏེ་ནེ་ཀུན་དགའ་བོའི་ཏེ་ནེ་ཏེ་བྱིས་པ་གཉིས་པ་ཕྲུ་གུ་གཉིས་ཀ་བོ་རབ་ཏུ་བྱུང་ཟེར་ཏེ་ར། སྐྱོད་པ་ས་ཀུན་དགའ་བོའི་ཚ་བོ་བྱིས་པ་གཉིས་ལྟོ་བའི་ཕྱིར་དུ་རབ་ཏུ་བྱུང་ཟེར་ཏེ་ཡོད་ཀྱག། ང་དང་ཆོས་ཨ་ཟུག་ལུང་གཞི་དང་ལུང་འདུལ་བ་ཆོས་འདུལ་བའི་ནང་ཏེ་ན་ཙོགས་ས་ཏེ་ནེ་ཕྲན་ཚེགས་ཀྱི་ནང་ནེ་ཏེ་ནེ་མཛེས་དགའ་བོ་དང་ཏེ་ནེ་ང་དང་འཆར་ཀ་ཞུ་ཁན་གཉིས་ཀ། སངས་རྒྱས་ཞལ་བཞུགས་པའི་སྐབས་ཀྱི་དགེ་སློང་གཉིས་ནོག། ཁོང་གཉིས་ཀ་མགོ་མ་རབ་ཏུ་བྱུང་ཅེས་ཏེ་ཀ་ཟུག་བྱུང་ཀ་རག་ཞུ་ན་ཁོང་གཉིས་ཀ་ཏེ་ནེ་མགོ་མ་རབ་ཏུ་བྱུང་ཟེར་ན་ཁོང་གཉིས་ཀ་ཏེ་ནེ་སྟོན་པ་སངས་རྒྱས་བཅོམ་ལྡན་འདས་ཀྱིས་ཏེ་ནེ་ཁྱོད་རང་གཉིས་ཀ་རབ་ཏུ་བྱུང་ཧེ་ཟེར་ཅིག་དང་ཏེ་བོ་ཨ་བ་ད་ང་ཞ་གཉིས་ཀ་རབ་ཏུ་བྱུང་ཉན་ཅེས་མེད་རག། ང་ཞ་གཉིས་ཀ་རབ་ཏུ་བྱུང་ཉན་མེད་རག་ཟེར་མ་ཐུབ་པ་ང་དང་ཡང་ན་ཁ་སང་མ་ཐུབ་པ་ཏེ་ནེ་སྟོན་པའི་ངོ་མ་ལྡོག་ན་ཁོང་གཉིས་ཀ་རབ་ཏུ་བྱུང་དགོས་ཀ་རག་ཧ་ལ་ལེ། རབ་ཏུ་བྱུང་དགོས་ཀ་རག། ཏེ་ན་ཙོགས་ས་ཏེ་ནེ་ང་དང་ཉེ་སྡེ་ཟེར་ཁན་ཅིག་ཀྱག། ཏེ་མ་ནེ་ཁོ་མ་ནེ་བསྟན་པ་ཞིག་ཏེ་ཟུག་ཞིག་ཅོས་ཏེ་ན་རྒྱལ་པོའི་ཁྲིམས་ཕོག་ཏོ་ཁོ་མ་སྲོག་གི་ཉེས་པ་ཡོད་ཀྱག་རག་ལ། མ་ནེ་ཏེ་ནེ་ཁོ་ཤོར་ཏེ་ཡོངས་ཏེ་ཏེ་ཟུག་ཅོས་ཏེ་ན་ཏེ་ནེ་སྟོན་པ་ཞལ་བཞུགས་སྟོན་པ་མཇལ་ཏེ་ཏེ་ནེ་སྲོག་ནེ་ཐར་ཅེས་སི་ཕིའ་ཏེ་ནེ་ཁོ་རབ་ཏུ་བྱུང་ཀ་རག། ཏེ་ནེ་ཉེ་སྡེ་ཏེ་ནེ་སྲོག་ལ་སྦྱོར་ལོས་ཆེད་དུ་རབ་ཏུ་བྱུང་ཟེར་ན་ཁོ་སྲོག་ནེ་ཐར་ཅེས་སི་ཕིའ་ད་ང་རབ་ཏུ་བྱུང་ན་ཏེ་ཟ་ནེ་རབ་ཏུ་བྱུང་ཁན་ཏེ་ཏེ་ཟུག་ཨིན་ན་རྒྱལ་པོས་ཏེ་ནེ་ང་དང་སྲོག་གི་ཁྲིམས་ཐོག་རབ་བྱུང་ཏེ་ནེ་ས་ཆོག་ག་མི་ཀྱག་དགེ་སློང་ཏེ་ཟུག། ཏེ་སོང་པ་ས་ན་ཁོ་ཏེ་ནེ་སྲོག་ནེ་ཐར་ཅེས་སི་ཕིའ་ཁོ་རབ་ཏུ་བྱུང་ཀ་རག། ཨིན་ན་ཏེ་ཚང་མ་ལ་སྡོམ་པ་རྣམ་པར་དག་པ་ཐོབ་ཀ་རག། མ་ཚད་ཀུན་དགའ་བོའི་ཚ་བོ་ཕྲུ་གུ་གཉིས་ཀ་བོ་ཏེ་ནེ་ལྟོ་བའི་གྲོད་པའི་ཕིའ་རབ་ཏུ་བྱུང་ཀ་རག་པ་ཨིན་ནའང་ཚེ་ཏེ་ཏེ་ནེ་ང་དང་སྡོམ་པ་རྣམ་པར་དག་པ་སྲུང་སྟེ་ཉམས་ལེན་ཅོས་ཏེ་ཚེ་ཏེ་ལ་དགྲ་བཅོམ་པའི་འབྲས་བུ་ཐོབ་ཀ་རག་ཞུ་ནོག། ཀུན་དགའ་བོའི་ཚ་བོ་བྱིས་པ་གཉིས་ཀ། ཏེ་ན་ཙོགས་ཀ་གཞན་མ་ཚང་མ་དགེ་སློང་ཨ་ཟུག་གོ་ཨ་ཟུག་གོ་དགེ་སློང་གི་སྡོམ་པ་རྣམ་པར་དག་པ་ཡུལ་ལ་བརྟེན་ཏེ་ཨ་ཟུག་སོང་ཀ་རག། འོ་ཏེ་ནོག། སྐྱོད་པ་ས་ན་ཁོ་ཏེ་བོ་ཚང་མ་ཅི་ནོག་ཞུ་ན་ནན་ཟ་ནེ་ཁོ་བསམ་པ་རྣམ་པར་དག་པ་ཅིག་ཏེ་བསམ་པ་གསུམ་ཡོད་ཀྱག། ཏེ་གསུམ་པོ་ཚང་ན་སྡོམ་པ་རྣམ་པར་དག་པ་སྐྱེ་ནོག་ཞུ་ཅེས་ཨིན་ན་ལ། གསུམ་པོ་ཅི་ནོག། ལེན་པར་འདོད་པ། ཐོབ་པར་བྱེད་པ། མྱ་ངན་ལས་འདས་པའི་བསམ་པ་བརྟན་པོ་ཟེར་ཏེ་ཏེ་གསུམ་པོ། ད་ཡང་གཅིག་ཟུར་བཏང་ཟེར་ནས་ད་ལེན་པར་འདོད་པ་ཐོབ་པར་བྱེད་ཚིག་པོ་ཁོ་རང་ཡོང་ཅེས་མེད་རག་ལ་བསམ། ཐུགས་ཀ་དགོངས་ཧྲིལ་ཅེ་ནག་ཉིན་ཅེ་བསམ་ཧྲིལ་ཅེ་ནག་ཏེ་ ཚིག་པོ་ཡ་ཏོ་གོ་ས་མ་ནོག། དེ་དོན་དག་པོ་ཉིད་ཀྱིས་ཁྱེར་ན་འགྲིག་ཟེར་ནོག་ལ། ལེན་པར་འདོད་པ་ཟེར་ན་དགེ་བསྙེན་སྡོམ་པ་ལེན་ཟ་ནེ་དེ་ནི་ང་དང་ལེན་པར་འདོད་པ་ལེན་འདོད་དགོས་ས་ནོག། ལེན་ལེན་བསམ་མཁན་ནི་བསམ་པའོ། ངས་དགེ་བསྙེན་སྡོམ་པ་ལེན་ལེན་ན་ལ་བསམ་མཁན་པོ་དེ་ཡོང་ཆོག་པ་འོ་ན་ལེན་པར་འདོད་པ། ཐོབ་པར་ཤེས་པ་ཟེར་ན། དེ་ནས་བླ་མའི་ཨ་ཀ་ནས་སྡོམ་པ་སལ་ལ་ཅིག་དང་ཉེ་པོ་ང་དང་ཐོབ་སོང་བསམ་པ་ད་ང་སྡོམ་པ་ཐོབ་སྟེ་ཡོད་བསམ་མཁན་པོ་དགོས་ས་ནོག་ལ། ཀ་བོ་ཁྱེར་ཏེ་ལ་བླ་མའི་ཞུ་ནོག་ཨ་ཀ་ནས་ད་ངས་ཨེ་ནས་ཚར་གསུམ་པའི་ཀ་དེ་ནས་ངས་སེ་གོལ་ཅིག་ལྟ་བ་ཅིག་ཡང་ན་ཐག་ཟེར་ཅིག་དང་ལག་པ་མཛུ་གུ་གཉིས་ཀ་ཐག་ཟེར་ཅིག་དང་ཁྱོད་རང་ངོ་ནས་རྒྱུད་ལ་སྡོམ་པ་རྣམ་པར་དག་པ་ཅིག་ཐོབ་སོང་བསམ་པ་ཅིག་ཅོ་ཧེ་མོ་ལ་མཛད་ད་ནོག། འོ་དེ་ཟ་ན་རང་འོ་ད་ངའི་རྒྱུད་ལ་སྡོམ་པ་རྣམ་པར་དག་པ་ཐོབ་སོང་བསམ་མཁན་ཅིག་དགོས་ས་ནོག། དེ་བ་ཐོབ་པར་ཤེས་པ་ཞུ་ནོག། དེ་ནི་མྱ་ངན་ལས་འདས་པའི་བསམ་པ་བརྟན་པོ་ཞུ་ཟེར། དེ་ན་ཙོགས་ས་དེ་ནི་ང་དང་ཐར་པ་དང་ཐམས་ཅད་མཁྱེན་པ་གོ་འཕང་ཐོབ་ཅེས་ཟེར། དེ་ནི་བསམ་པ་འོ་དགོས་ས་ནོག། ངས་ཐར་པ་དང་ཐམས་ཅད་མཁྱེན་པ་ཐོབ་དགོས་ཤེས་ར་ཐོབ་ཡིན་བསམ་པ་ནི་བསམ་པ་གསུམ། ཡང་ན་དེ་ན་ཙོགས་ས་འཁོར་བ་ལ་ངེས་འབྱུང་། ཡང་ན་ང་དང་འཁོར་བ་ལ་ཞེན་པ་ལོག་པའི་བློ། དེ་ནི་འཁོར་བ་ལ་སྐྱེས་ན་ཡང་ཡང་འཁོར་བའི་ནང་ང་དང་འདུག་ན་དེ་ནི་སྡུག་བསྔལ་མ་གཏོགས་ཅང་མི་ནུག་བསམ་སྟེ་འཁོར་བ་ལ་ངེས་འབྱུང་འཁོར་བ་ལ་ཞེན་ལོག་པའི་བསམ་པ་ཞིག་དགོས་ས་ནོག། དེ་གསུམ་ཚང་ན་དེ་ང་དང་སྡོམ་པ་རྣམ་པར་དག་པ་རྒྱུད་ལ་སྐྱེ་ནོག། དེ་སྔོན་ལ་དེ་ནི་ང་དང་མི་བསད་ན་མཇེ་ལ་ཆ་རུག། རྐུན་མ་རྐུ་ན་མི་དང་ཁྲེལ་བ་ཆ་ནུག། ཆང་འཐུང་ན་མགོ་བ་ཟུག་མོ་རག། དེ་བས་ངས་སྡོམ་པ་ནན་ན་ཟེར་ན་ཀ་ཟུག་རྒྱུ་མཚན་གྱིས་བཏང་ན་འོ་ད་ནན་ཟ་ནེ་དེ་ནི་དེ་ཙོགས་སེ་བསམ་པ་གསུམ་པོ་རྒྱལ་ལ་ཞིག་ཚང་ན། ང་དང་སྡོམ་པ་རྒྱལ་ལ་ཐོབ་པ་ནོག། དཔེར་ན་ད་ཅི་ངས་ཞུ་བ་ཙོགས་ཀུན་དགའ་བོའི་ཚ་བོ་བྱིས་པ་གཉིས་དང་མཛེས་དགའ་བོ་དང་ཉེ་སྡེ་ལ་སོགས་པ་དེ་དག་གུན་གོ་མ་ནེ་དེ་ཟུག་མེད་ཀྱག། ཁ་ཅིག་དེ་ནི་གྲོད་པའི་ཕིའ་རབ་ཏུ་བྱུང་ག་ར། ཁ་ཅིག་ནི་སྟོན་པ་དེ་ནི་ཁ་སང་མ་ཐུབ་པ་ང་རབ་ཏུ་བྱུང་བ་མེད་ཟེར་རབ་ཏུ་བྱུང་ཉིན་མེད་ནང་དེ་ནི་རབ་ཏུ་བྱུང་བ་མེད་ཟེར་མ་ཉན་ན་རབ་ཏུ་བྱུང་ག་ར། ཁ་ཅིག་ནི་དེ་ནི་ཉེ་སྡེ་ཟེར་ཁན་ནི་དེ་ནི་སྲོག་གི་འཇིགས་པ་ལས་ཐར་ཅེས་སི་ཕིའ་རབ་ཏུ་བྱུང་ག་ར། ཡིན་ནའང་སྡོམ་པ་ནན་ཟ་ནེ་འོ་དེ་བསམ་པ་དག་ས་ངས་ཞུ་ས། ལེན་པར་འདོད་པ་ཐོབ་པར་ཤེས་པ་མྱ་ངན་ལས་འདས་པའི་བསམ་པ་དེ་གསུམ་རྒྱལ་ལ་ཡོད་པ་སྡོམ་པ་རྣམ་པར་དག་པ་ཞིག་ཐོབ་ག་རག། ཤོད་ད་དེ་ན་ཙོགས་ལ་དེ་ནི་ང་དང་ངའང་ཐོབ་པ་ནོག། ཤོད་པ་ང་དང་སྔོན་དེ་ནི་གསུང་ཆོས་དེ་ཟུག་གོ་ན་ཤོད་ཟ་ནེ་བླ་མ་རིན་པོ་ཆེ་འུ་ནི་སྡོམ་པ་སལ་ལ་ནོག། དེ་ནི་ད་ངས་དགེ་བསྙེན་ནི་སྡོམ་པ་དང་ཁྱོད་རང་སྔོན་དགེ་བསྙེན་སྡོམ་པ་ནན་ཁན་ནུན་དེ་ནི་ཁྱོད་རང་སྔོན་ད་སྣ་གཅིག་སྤྱོད་པ་སྣ་འགའ་སྤྱོད་པ་དེ་ཟུག་གསུངས་འདུག་ག་ལ། མང་པོ་བླ་མ་མང་པོས་གསུངས་འདུག། འུ་ཟུག་ནན་ཉན་ཡོད་ན་ཁྱོད་རང་སྔོན་ན་ཟུག་ཕྱག་ཕུལ་གོ་མང་ལ་སྟོན་པ་ཕྱག་ཕུལ། དེ་ནི་བླ་མ་སྡོམ་པ་སལ་ཁན་ནི་བླ་མ་ཕྱག་ཕུལ་ཟེར་ཏེ་དེ་ནི་ཉིན་ཞག་སྡོམ་པ་ནན་ཁན་ཡོད་ན་འུ་ཟུག་མཛད་ཟེར་ཅིག་ན་དེ་ནི་ལངས་ཏེ་ང་དང་ཕྱག་ཕུལ་ཏེ་སྡོམ་པ་ནན་ན་ནོག་པ། ད་དེ་ཟ་ནེ་མི་མང་པོ་ཞིག་ལངས་ཏེ་ན་ཕྱག་ཕུལ་ཏེ་ཟུག་ཆུར་ག་ལ། ཁ་ཅིག་ན་མ་ནེ་ཧ་མ་གོ་ཡིན་ཅི་འདུག་བསམ་མ་རག་ལ། ཤོད་པ་དེ་ཟ་ནེ་ད་ཅི་ཞུ་ཁན་ཙོགས་ངས་དེ་བསམ་པ་གསུམ་པོ་ཀ་ནེ་མི་ཐོབ་གོ་ས་ནོག། བླ་མ་རིན་པོ་ཆེ་ས་ཨ་ཀ་ནེ་གསུང་ང་ནོག། དེ་ཟ་ནེ་དེ་ཟ་ང་དང་མང་པོ་ཞིག་ཧ་གོ་མེད་ཅིག་གསུང་ཆོས་གསུང་ཆོས་ཟ་ནེ་མི་མང་པོ་སོང་དེ་ནེ་ཀུ་ཅོ་བཏང་དེ་ནེ་མ་ནེ་ཨ་ཟུག་སོང་པ་ས་ན་ཏན་ཏན་ཅིག་ཧ་མ་གོ་ཡིན་ཅི་འདུག་མང་པོ་ཞིག། དེ་ནེ་འོ་ཟུག་ཆ་རུ་དེ་ཤོད་པ་ས་ན་དག་ས་ཞུ་ཁན་ཙོགས་དེ་བསམ་པ་གསུམ་པོ་རྒྱལ་ལ་ཡོད་ན་དེ་ནི་ང་དང་སྡོམ་པ་རྣམ་པར་དག་པ་ཞིག་ཐོབ་པ་ནོག་ཞུ་ཅེས་ཟེར་ན་ལ། དེ་ནི་ང་དང་སྣ་གཅིག་སྤྱོད་པ་སྣ་འགའ་སྤྱོད་པ་ཕལ་ཆེར་སྤྱོད་པ་ཡོངས་རྫོགས་དགེ་བསྙེན་ཟེར་ཏེ་ཀ་ཟུག་སྡོམ་པ་ཞིག་སྲུང་བསམ་ན་དེ་ནི་གོ་མ་ནེ་ཅི་དང་ང་དང་ཉེས་པ་ལྔ་དང་བྲལ་བ་ཞིག་ཡང་གོ་ས་ནོག། ཅི་དང་ཡང་ཉེས་པ་ལྔ་དང་བྲལ་བ་ཟེར་ན་གོ་མ་ནེ་ངས་སྣ་གཅིག་མ་ནེ་མི་སྲུང་སྣ་གསུམ་མ་ནེ་མི་སྲུང་བསམ་ཁན་ནི་བསམ་པ་གོ་ས་མ་ནོག། གོ་མ་ངས་ཚང་མ་སྲུང་བསམ་པ་ཞིག། དེ་ནི་དེ་མེད་ན་ང་དང་ཅི་ཟེར་ཞེ་ན་དེ་ནི་ང་དང་ཉེས་པ་ལྔ་དང་བྲལ་བ་ཞིག་མ་ཆ་ན་ཉེས་པ་ལྔ་དང་བྲལ་བ་མ་ཆ་ན་དེ་ནི་ང་དང་སྡོམ་པ་ཡང་ཐོབ་པ་མེད་ཀྱག། ཉེས་པ་ལྔ་དང་བྲལ་བ་ཡང་ན་སེམས་ཅན་ཉེས་པ་ཟེར་ཏེ་སེམས་ཅན་ཆེ་ཆུང་ཀ་ཟུག་ཞིག་ན་ངས་མི་བསད་བསམ་ཁན་ནི་གོ་མ་ང་ལ་གོ་ས་ནོག་ཨ་ལ། དེ་ན་ཙོགས་ཡུལ་ཉེས་པ་ཟེར་ན་ཡུལ་དེ་ནི་ང་ལ་དྭགས་ང་སྡོམ་པ་སྲུང་ཉན་ཅེས་ཟག། དེ་ནི་ང་མ་ནེ་ལྡི་ལི་བི་ལི་ཞིག་ཅིག་ཅིག་སླེབས་ན་དེ་ནི་ང་མ་ནེ་ཀ་ཤི་མིར་དེ་ཟུག་ཞིག་སླེབས་ན་ནི་ང་སྡོམ་པ་སྲུང་ཉན་ཅེས་མི་རག་བསམ་ན་འགྲིག་ག་མ་ནོག། ཡུལ་ཀ་རུ་ཡིན་ན་ངས་སྲུང་ཡིན་ཟེར་གོ་ས་ནོག་ལ། དུས་ཟེར་ན་ནི་དེ་ནི་ང་དབྱར་ལ་ང་སྡོམ་པ་སྲུང་ཉན་ཅེས་ཟག། དགུན་ལ་ང་ཉན་ཅེས་མི་རག། ཆང་ཅིག་འཐུང་སེ་མ་ནེ་ཉན་ཅེས་མི་རག་བསམ་པ་ཙོགས་དེ་ཟུག་མ་ནེ་བསམ་གོ་ས་མ་ནོག། ངས་དབྱར་དགུན་མི་རག་ལ་ཅི་དང་ནི་ང་སྡོམ་པ་སྲུང་བསམ་གོ་ས། ཚེ་ངེས་པ་ཞུ་ཅིག་དང་ནི་མི་ཚེ་ཨི་ཙམ་ཅིག་ངས་སྲུང་ཡིན་ཨི་ཙམ་ཅིག་ཡོང་ན་ང་ཉན་ཅེས་མི་རག་ག་ལ་བསམ་པ་ཙོགས་དེ་ཟུག་མ་ནེ་མན་པ། དེ་ཚང་མ་སྲུང་བསམ་དེ་ནམ་ཡིན་ན་སྲུང་ཡིན་བསམ་དེ་སྡོམ་པ་ཚང་མ་སྡོམ་པ་གཅིག་མན་པ་གཉིས་མན་པ་ཚང་མ་རྣམ་པར་དག་པ་ཞིག་སྲུང་ཡིན་བསམ་ཁན་ནི་བསམ་པ་ཞིག་གོ་ས་ནོག། གོ་མ་ནན་ཟ་ནེ། དེ་ནས་ལེན་པའི་སྐབས་ད་ཅི་ཞུ་ཁན་ཙོགས་བསམ་པ་གསུམ་པོ་རྒྱལ་ལ་ཞིག་གོ་ས་ནོག། དེ་ལེན་ཚར་ཚང་མ་ཚང་སྟེ་སྡོམ་པ་ཐོབ་སྟེ་སྟིང་ན་ཁོ་སྲུང་ཟ་ནེ་དེ་ནི་སྣ་གཅིག་སྤྱོད་པ་སྣ་འགའ་སྤྱོད་པ་དེ་ཟུག་ཁོ་ཡོང་ཆོག་ག་རྒྱལ་ལ། འོ་དེ་ནོག། སྐྱོད་པ་ས་ན་ང་དང་འོ་དེ་ཀ་ནང་རྟགས་མཛད་དགོས་ཤེས་མ་ཁག་ཅན་ནི་ནོག་ལ། སྐྱོད་པ་མང་པོ་ཞིག་གི་དེ་ནི་ང་དང་མང་པོ་ཞིག་གི་དེ་འོ་ཞུ་སྡོམ་པ་ད་དུས་ཤིག་འགྱུར་བ། དེ་རིང་དེ་ནི་ང་དང་ཞི་བའི་ཚལ་ལི་ཀ་སྐྱབས་མགོན་རྒྱལ་བ་ཡིད་བཞིན་ནོར་བུའི་སྡོམ་པ་སལ་ལ་མཛད་ཀ་རག། དེ་ན་ཙོགས་ས་ང་དང་སྐྱབས་མགོན་འབྲུག་པ་རིན་པོ་ཆེ་ཟེར་ང་དང་དགེ་བསྙེན་སྡོམ་པ་སལ་ལ་མཛད་ད་ནོག། དེ་སལ་ཏེ་སྟིང་ན་ད་ངས་དེ་རིང་བླ་མ་རིན་པོ་ཆེ་ས་ནས་སྡོམ་པ་ནན་པས་ད་ད་ལོ་དབྱར་ལ་མ་ནེ་བླ་མ་འོན་ཕེབས་པ་མི་ནུག། དབྱར་ལ་ངས་སྡོམ་པ་ནས་ནན་ཏེ་དེ་ནས་ཐོ་རེ་ཚེས་པ་15་ནས་བ་ངས་སྲུང་ཡིན་ཟེར་ཚོར་ཡང་པད་ཁ་ཅིག་དེ་ཡང་ཨ་ཟུག་གུ་ང་ཅན་ཙོགས་ཆོས་སི་མི་ཤད་དོ། ཡང་ཁ་ཅིག་ངས་མདང་སྡོམ་པ་ནན་ཏེ་ད་ངས་སྲུང་ཅེས་པོ་ཐོ་རེ་15་ནས་བ་སྲུང་ཡིན་ཟེར་ཚོར། ཡང་ཁ་ཅིག་མདང་ངས་སྡོམ་པ་ནན་ཏེ་ ད་ཐོ་རེ་ཟླ་བ་དང་པོ་ནས་བ་ཆོས་ཟླ་དང་པོ་ནས་བ་དུས་བཟང་ནག་དེ་ནས་བ་ངའི་སྡོམ་པ་སྲུང་ཡིན་མ་ནས་ད་མ་ནས་ངའི་སྡོམ་པ་ནན་ཚར་དུ་ཁྲིག་ཟེར་ཏེ་ད་སྡོམ་པ་ནན་མཁན་པོ་ཁྱེད་དེ་ན་གིཕ་ཞིག་ཙོགས་ཤིག་ཅ་ལག་ཞིག་ཙོགས་ཤིག་ཡོད་ད་ལེ་ད་དེ་སྲུང་ཅེས་ཙོགས་ཤིག་བསམ་སོང་ནས། དེ་ངའི་སྡོམ་པ་ནན་ཏེ་ཡོད་ད་ངའི་སྲུང་ཅེས་པོ་ད་ད་རུང་ཉི་མ་ཁ་ཅིག་ནས་སི་ཊར་ཊ་ཅོ་ནས་ཟེར་ཙོགས་ཤིག་དེ་ཟུག་ཟེར་དུ་དེ་འོ་མ་ཧྲན་ཏེ་ནོར་ཏེ་ནོག་དེ་ཟེར་མཁན་འདུག་ཏན་ཏན་ལ་འདུག་དེ་ཟུག་དེ་པ་ཚེ་ནོར་ཏེ་ནོག་དེ་ཟུག་ཟེར་དགོས་ས་མ་ནོག་བ་ལ། སྡོམ་པ་ནན་ཏེ་སྟིང་ན་སེ་ཀན་གཅིག་ཆ་ཅང་སྐད་ཅིག་གཉིས་པ་ནི་སྡོམ་པ་སྲུང་ཅེས་ནོག་ཀ་བོ་ཁྱེད་ད་སེ་ཀན་གཅིག་ཆ་གཅིག་དང་མཉམ་པོ་སྡོམ་པ་སྲུང་དགོས་ས་ནོག་དེ་ཡ་དུས་བཟང་དང་ཚེས་བཟང་སྤེ་ར་མི་རྒྱག་ཐོ་རེ་སྲུང་བ་ནང་ལ་སྲུང་བ་ངས་ཨ་ཟུག་སྲུང་བ་ཟེར་ཅེས་མི་རྒྱག་བས་དེ་ན་བ་དགེ་བསྙེན་འགྱུར་ཚར་དེ་ན་དགེ་བསྙེན་འགྱུར་ར་གཅིག་དང་མཉམ་པོ་དེ་ན་སྡོམ་པ་སྲུང་ཅེས་ཟིན་ནོག་མ་ནི། ལྟེ་བ་དུས་སྐྱེས་ཏེ་ཁྱེད་དེ་ཚེས་བཟང་དུས་བཟང་ཅིག་ནོ་ཨ་བ་སི་ཊར་ཊ་ཅན་ཟེར་ཅེས་སང་མེད་ཀྱག་གཅིག་གཉིས་པ་ནི་ཁག་ཅིག་གི་ད་ངས་ད་ལོ་རྒྱལ་བ་ཡིད་བཞིན་ནོར་བུ་ས་ནས་དགེ་བསྙེན་སྡོམ་པ་ནན་པིན། དེ་ནས་རྟིང་མ་དེ་ནས་སྐྱབས་མགོན་རྒྱལ་བ་འབྲུག་པ་རིན་པོ་ཆེ་ས་ནས་ནན་པིན། ཡང་རྟིང་མ་ས་སྐྱ་གོང་མ་ས་ནས་ནན་པིན། ད་ཁ་ཅིག་གི་མ་ནི་སུས་ཅེས་མང་པོ་ཡོང་འདུག་མ་ནི་ངས་མ་ནི་བླ་མ་གཅིག་གཅིག་ས་ནས་ཡང་ནན་པིན། རྒྱལ་བ་ཡིད་བཞིན་ནོར་བུ་ས་ནས་ཡང་པ་བྱིན་རླབས་ཚོགས་ས་ར་ཅེས་འདུག་ད་མ་ནི་རྒྱལ་བ་ཡིད་བཞིན་ནོར་བུ་ས་ནས་ཡང་ངས་ནན་པིན། སྐྱབས་མགོན་འབྲུག་པ་ས་ནས་ཡང་ནན་པིན། ས་སྐྱ་གོང་མ་ས་ནས་ཡང་ནན་པིན། སྐྱབས་མགོན་ཆེ་ཚང་རིན་པོ་ཆེ་ས་ནས་ཡང་ནན་པིན། དེ་ནས་ངས་མ་ནི་གཅིག་གཅིག་ས་ནས་ཡང་ནན་པིན། ཨོ་གཉིས་གཉིས་ས་ནས་ཡང་ནན་པིན། དེ་ནས་མ་ནི་བླ་མ་ཕ་ལ་ཨན་ཅིག་གྲངས་ཅེས་བཟུང་སྟེ་དེ་བཟང་མི་ག་ནི་ངས་སྡོམ་པ་ནན་པིན་ཟེར་ཏེ་ད་དྲག་པོ་ཚོར་དེ་ནང་ཚོར་ཅེས། དེ་བོ་མར་དེ་གལ་ཏི་ནོག་དེ་ཟེར་བ་ས་མ་ནོག་ག་ལ་ང་ད། སྡོམ་པ་བླ་མ་གཅིག་ས་ནས་ནན་ན་ཅིག་ད་དེ་ན་ཐོབ་པ་ནོག་མ་ནི་དེ་ནས་ང་ད་སྐྱབས་མགོན་འབྲུག་པ་ས་ནས་སྡོམ་པ་ནན་ཏེ་དེ་ནས་རྒྱལ་བ་རིན་པོ་ཆེ་ས་ནས་སྡོམ་པ་ནན་ན་དེ་ཡང་སྡོམ་པ་དྲག་ག་ཐོབ་ཅེས་ཤིག་ཙང་། ཡང་ཀ་ཟུག་གུ་ཅི་ཟེར་ཅེ་ན་སྔན་མེ་དེ་སང་དེ་བོ་དྲག་ག་ཐོབ་པ་ཅེས་ཡང་ཡང་གཉིས་གསུམ་ནན་པིན་ཟེར་ཅེས་པ་ཚེ་མེད་ཀྱག་སྡོམ་པ་གཅིག་མ་ནི་ང་ད་ཐོབ་ཅེས་མེད་ཀྱག་ཀ་རིན་པོ་ཆེ་ཞིག་ས་ནས་ནན་ན་རང་ཧ་ལ་སྐྱབས་མགོན་འབྲུག་པ་ས་ནས་ནན་ན་འགྲོ་ས་སྐྱ་གོང་མ་ས་ནས་ནན་ན་འགྲོ་སུ་ས་ནས་ནན་ན་བས་སྡོམ་པ་གཅིག་ནན་ཏེ་དེ་ནས་དགེ་བསྙེན་འགྱུར་དེ་ནང་མ་ནི་དེ་ཨེ་ཀ་གཅིག་ཨ་ཀ་གཅིག་ཨ་ཀ་གཅིག་ཟེར་ཏེ་དེ་ནས་བསགས་ཏེ་ཁྱེར་ཤེས་ཤིག་ཅང་མེད་ཀྱག་ལ། ཡོ་ང་དང་སོ་ཐར་གྱི་སྡོམ་པ་ནང་སོ་ཐར་གྱི་སྡོམ་པ་གཅིག་མ་ནི་ནན་ཅེས་མེད་ཀྱག་དེ་ནི་ང་དང་བྱང་སེམས་ཀྱི་སྡོམ་པ་ཡིན་ན་ཡང་ཡང་ནན་ཅེས་ཡོད་ཀྱག་ལ་ང་དང་། བྱང་ཆུབ་སེམས་དཔའི་སྡོམ་པའོ། དེ་བས་ན་ང་དང་ཡང་འགྲོ་སྟངས་སོ་སོ་ནོག་ཡི་སོ་ཐར་གྱི་རིགས་བརྒྱད་སོ་ཐར་གྱི་རིགས་བརྒྱད་དེ་ཡང་ན་སྡོམ་པ་དེ་ལ་དེ་ང་དང་གཅིག་མ་ནི་ནན་ཅེས་མེད་ཀྱག་དེ་ཟུག་གི་རྩི་ཅེས་མེད་ཀྱག་དེ་ནི་གཅིག་གི་ས་ནས་ནན་པའི་གཉིས་སི་ས་ནས་དེ་བསགས་ཏེ་ཁྱེར་ཅེས་དེ་ཟུག་ཞིག་ཅང་མེད་ཀྱག་སྡོམ་པ་ཐེངས་མ་གཅིག་ནན་ན་དེ་ན་ཚར་དེ་ན་དེ་ན་འགྲིག་དེ་ནོག་ཧ་ལ། དེ་བ་སི་དེ་ཁྱེར་ཅེས་མེད་ཀྱག་ཅབ། ནན་ཚར་དེ་དེ་ན་དེ་ནི་ཐོ་རེ་སྲུང་བ་ནང་ལ་སྲུང་བ་མ་ཟེར་དེ་ན་ཀ་ཅིག་ཡིན་སྤ་ནས་བ་ང་དང་སྲུང་ཅེས་སི་ནོག་ཟེར་དེ་ན་དེ་བོ་ཞུ་ཅེས་སི་ན་ལ་སྐྱོད་པ་ས་ན་ང་དང་འོ་ད་སྣ་གཅིག་སྤྱོད་པ་སྣ་འགའ་སྤྱོད་པ་ཟེར་ཙོགས་དེ་ཙོགས་སེ་སྡོམ་པའོ་ནན་ཐུབ་ན་དེ་ནི་མ་རྒྱལ་ལ་ཡོད་ཀྱག་ལ་རང་རང་དེ་ནི་ང་དང་ཚང་མ་ཤི་ནི་ཤི་ཅེས་ནོག་ཤི་ཟ་ནས་དགའ་བ་སྐྱེ་ཅེས་ཅེས་དེ་ནི་ང་དང་ན་ཤི་འགྱུར་ཅེས་ནོག་ཟེར་ཏེ་ད་ངས་ཞུ་ག་ཚོ་དེ་བོ་ཡིན་ན་ལ་སྐྱོད་པ་ད་མང་པོ་ཆ་རག་དེ་རིང་འུ་ཟུག་ཤི་ཡིན་ད་ཐོ་རེ་ནི་ང་དེ་དགེ་བསྙེན་ནི་སྡོམ་པའི་སྲུང་བྱ་ག་བོ་ལྔ་ཡོད་ནོག་དེ་ནས་ལྔ་བོ་རེ་རེ་བཅོས་སེ་ང་དང་སྲོག་གཅོད་པ་ཟེར་ན་ཀ་ཟུག་ཞིག་ཡིན། ཀ་ཟུག་ཞིག་སྲོག་མི་བྱ་སྲོག་ཟེར་མཁན་པོ་ཀ་སྲོག་ཡིན། འོ་མ་བྱིན་པ་ལེན་པ་ཟེར་ན་རྐུན་མ་མི་རྐུ་ཟེར་ན་ཀ་ཟུག་ཞིག་ཡིན། དེ་ཙོགས་སེ་ག་ལ་རེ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 ་བཅོས་སེ་ཉུང་ཉུང་བཅོས་སེ་ཞུ་ཅེས་སེ་ཨ་ཟུག་བྱོན། དེ་ཚང་མ་ལ་ཐུགས་རྗེ་ཆེ། གལ་ཏེ་ཉེ་ཞའི་ཨི་ཀ་ཐེ་ཚོམ་རྣམ་རྟོག་དྲི་བ་ཡོད་ན་ཀ་ནས་མི་དེ་ཨི་ཀ་ས་ལ་ཚར་ཨི་སྡོམ་པ་དགེ་བསྙེན་སྡོམ་པ་ནན་ཅེས་པོ་ངས་མ་ཁག་ཅན་མཐོང་འདུག་ཅེས་ཟེར་ན་ལགས་མ་མང་པོས་མ་ནི་ཀ་ཅོས་དེ་ཟུག་ཟེར་ནས་ལངས་ཏེ་དགེ་བསྙེན་སྡོམ་པ་ནན་འདུག་ག་ལ་མ་རྒྱལ་ལ་ནོག་བསྟན་པའི་རྗེས་སུ་ཡི་རང་ནོག་དེ་ཁོ་ནན་ནས་ནན་ཏེ་ན་ནན་ཟེར་ན་རྣམ་པར་དག་པ་ཞིག་རྒྱལ་ལ་ཞིག་ནན་ཐུབ་ན་དེ་ནི་རང་བསྟན་པའི་རྒྱལ་ལ་ཡིན་ནོག་བསམ་མ་རག་ལ། ངས་སྔན་མ་ནས་བསམ་མྱོང་། ངས་ཐེངས་མ་གཅིག་གཉིས་ཤིག་ཡི་ག་ཞུས་པས་ན་ལ་བདེན་པའི་རང་ནན་ཅེས་ནན་དགེ་བསྙེན་སྡོམ་པ་མང་པོས་ནན་འདུག་སྐྱོད་པ་སང་དེ་བོ་རྒྱལ་ལ་ན་སྐལ་བ་ཅན་ཅིག་ད་དེ་བོ་ཁོ་ངོ་ཞིག་འཕྲོད་དེ་རྒྱལ་ལ་ཞིག་ངོ་འཕྲོད་ཅི་དང་ད་དགེ་བསྙེན་སྡོམ་པ་སལ་ཟ་ནས་བླ་མའི་ངོ་སྤྲོད་མཛད་ད་ནོག་པ་དེ་ཅི་ཙམ་མི་འུན་ཀུ་ཅོ་སོང་དེ་ཟུག་སོང་དེ་སྐབས་པ་དེ་ཙམ་གྱི་ངོ་མ་འཕྲོད་དེ་ཡིན་ཅི་འདུག་མིན་ན་དེ་བོ་ངོ་ཞིག་འཕྲོད་དེ་དགེ་བསྙེན་སྡོམ་པ་ནན་ན་ནི། བསྟན་པའི་དེ་ན་རང་དེ་ནི་སྐལ་བ་ཅན་བསོད་བདེ་ཅན་ཡིན་ནོག་བསམ་མ་རག་ང་རང་ཡིན་ན་དེ་བོ་བསམ་སྟེ་ཞུས་སེ་ཡིན། ཁོ་མང་པོ་ཞིག་ནན་འདུག་ཁོ་ཕན་ཅིག་ཐོགས་ན་བསམ་སྟེ་དེ་བོ་མ་ཁག་ཅན་ཅིག་མཐོང་ང་ལ་ང་ལ་དེ་ཕི་ཞུས་སེ་ཡིན། ཐུགས་རྗེ་ཆེ་ཇུ་ལེ།